ມື້ນີ້ສາວນ້ອຍຊິມາຈັດການກັບມົດ. ມົດມັນຂຶ້ນອັນຕອມຕົ້ນໝາກເຜັດນີ້ ເບິ່ງແດ່ອີນາງ ເຕັມເລີຍ. ໄຫນ? ນີ້ແຫຼະໂຕທຳລາຍ ເພິ່ນຂຶ້ນມາແລ້ວກໍຊິມີເພຍມານຳເດ້ບັດນີ້ນະ ມົດ. ສາວນ້ອຍກໍຊິມາໃຊ້ສູດນ້ຳທີ່ສາວນ້ອຍເຄີຍເຮັດເນາະ ທີ່ປະສົມ ໄມ່ໃຊ່ຢາຂ້າມະແລງ. ບໍ່ແມ່ນ ບໍ່ແມ່ນ ອັນນີ້ນະ ອັນນີ້ບໍ່ແມ່ນຢາຂ້າມະແລງເດີ ເປັນນ້ຳແຊ່ໝາກເຜັດ ໝາກເຜັດຂົ້ວ ໝາກເຜັດປົ່ນນະ ກັບນ້ຳແຊ່ຢາເສັ້ນ ປະສົມກັບແຟັບຊັກຜ້າເນາະ ທີ່ສາວນ້ອຍເຄີຍເຮັດຄລິບໄປ. ມື້ນີ້ສາວນ້ອຍຊິເອົາມາສີດໃສ່ເລີຍ. ດຽວປົ່ນກ່ອນ ເຮົາຊິບໍ່ໃຊ້ຢາຂ້າແມງໄມ້ເນາະ ຈະໄປໃກ້ໄມ່ໄດ້ ເພາະວ່າເຮົາປອດສານ. ມັນຈະແສບ. ນີ້ ບໍ່ແສບປານນັ້ນ ນີ້ມັນຢູ່ພີ້. ເຮົາສີດໃສ່ແບບນີ້ ປະໄວ້ຈັກ 10-20 ນາທີ ເຮົາກໍມາເອົານ້ຳສີດລ້າງອອກເດີ ເພາະວ່າມັນຊິເຮັດໃຫ້ຍອດ ແລ້ວກັບໃບໝາກເຜັດເຮົາມັນຊິໄໝ້ໄດ້. ນີ້ ສີດໃສ່ເລີຍ. ປົກກະຕິຕ້ອງສີດຍາມມື້ແລງ ແຕ່ວ່າເຮົາບໍ່ໄດ້ສີດປະເຫິງປານນັ້ນເນາະ ເຮົາກໍສີດໄດ້ເລີຍນີ້ ສີດໃສ່ ກຳຈັດໄປເລີຍນີ້ນະ. ທຳໄມໃສ່ເຍອະຈັງ? ສີດໄປເລີຍ ສີດໃຫ້ມັນທົ່ວນີ້ ແມ່ສີດໃຫ້ມັນທົ່ວ. ມາແລ້ວເຮົາກໍຊິເອົາອັນນ້ຳມາຫົດລ້າງ ຕ້ອງລ້າງໃບເພິ່ນອອກເດີ. ນີ້ແຫຼະ ອັນສູດນີ້ໄດ້ຜົນແນ່ນອນ ເພາະວ່າສາວນ້ອຍເຄີຍໃຊ້ມາແລ້ວ ໃຊ້ກັບເຄື່ອງໝາກຖົ່ວ. ໂອເຄ ບາຍບາຍ ບາຍບາຍ.